အားလုံးသာလီစွာပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရ့ဇရာ သတင်းဌာနကနေ တင်ဆက်ပေးနေစွာပါ။ စစ်တွေမှာ မြို့ခံတိနဲ့ စစ်ဘေးရှောင်တိကို စစ်ကော်မရှင်က ဖယ်ထားပြီးပနောက် ရွေးကောက်ပွဲမှာ မဲပေးခဲ့ဖို့အတွက် စိတ်ဝင်မှုတိ ရှိနေရေလို့ မြို့ခံတိက ပြောခဲ့ပါရေ။ ကျောက်ဖြူမှာ စစ်ကော်မရှင်က ပြန်လည်ထိုးစစ်ဆင်လာရေအတွက် နေရာတချို့မှာ တိုက်ပွဲတိ ပြင်းထန်နေပါရေ။ ရခိုင်ပြည် မြောက်ဦးမြို့စွာ အာရှ၏ အလှဆုံးမြို့ 10 မြို့ထဲမှာ ပါဝင်ရေပိုင် ကမ္ဘာ့အလှဆုံးမြို့ 50 အထဲမှာလည်း ပါဝင်ရေဆိုရေ သတင်းတိအပြင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွမ်း အေးမြတ်ခိုင်က တင်ဆက်ပေးလာဖို့ ဖြစ်ပါရေ။ စစ်တွေမှာ မြို့ခံတိနဲ့ စစ်ဘေးရှောင်တိကို စစ်ကော်မရှင်က ဖယ်ထားပြီးပနောက် ရွေးကောက်ပွဲမှာ မဲပေးခဲ့ဖို့အတွက် စိတ်ဝင်မှုတိ ရှိနေရေလို့ မြို့ခံတိက ပြောခဲ့ပါရေ။ ရခိုင်ပြည် စစ်တွေမြို့မှာ စစ်ဘေးရှောင်တိအပါအဝင် မြို့တွင်းနေထိုင်ခဲ့တဲ့ လူတချို့ကို စစ်ကော်မရှင်က ဖယ်ရှားပြီးပနောက် ရွေးကောက်ပွဲမှာ မဲထည့်ခဲ့ဖို့ စိတ်ဝင်နေရေလို့ စစ်တွေမြို့ခံတိက ပြောဆိုခဲ့ပါရေ။ စစ်တွေမြို့မှာ ပြီးခဲ့ရေ စက်တင်ဘာလ တတိယအပတ်မှာ အလင်းထွက်နဲ့ မဲပေးစ တရုတ်ပန်းမဲပေးရေ အခမ်းအနားကို စစ်တွေမြို့ ခိုင်သဇင်ခန်းမမှာ ကျင်းပခဲ့ပါရေ။ ယင်းအခမ်းအနားမှာ စစ်ဘေးရှောင်တိနဲ့ မြို့အတွင်းက လက်လုပ်လက်စားတိကိုပါ ခေါ်ယူပြီးကေ ထမင်းတစ်ထပ်နဲ့ ဖက်သာတစ်ထုပ်ခွဲ ထောက်ပံ့ပြီးပနောက် ရွေးကောက်ပွဲမှာ မဲပေးဖို့ စိတ်ဝင်ခဲ့ရေလို့ စစ်တွေဒေသခံတစ်ယောက်က ပြောဆိုပါရေ။ တရုတ်ပန်းမဲပေးခွင့်ကို စစ်ဘေးရှောင်တိ လက်လုပ်လက်စား အခြေခံလူတန်းစားတိ အားလုံးကို ခေါ်တယ်။ ထမင်းကျွေးတယ်၊ ဖက်သာတစ်ထုပ်ခွဲလောက် ပေးပါတယ်။ ဒေသခံတိ စစ်ဘေးရှောင်တိအနေနဲ့ ရွေးကောက်ပွဲမှာ လာပြီးကေ မဖြစ်မနေ မဲပေးကြဖို့ ပြောဆိုထားပါတယ်။ ယင်းအပြင် စစ်တွေမြို့မှာ ရပ်ကွက်အုပ်ချုပ်မှူးတိကလည်း မဖြစ်မနေ မဲပေးခဲ့ဖို့ကို မြို့ခံတိနဲ့ စစ်ဘေးရှောင်တိကို ပြောဆိုမှုတိလည်း ရှိနေရေလို့ သိရပါရေ။ ပြီးခဲ့ရေ 2024 ခုနှစ်က စပြီးကေ စစ်တွေမြို့နယ်အတွင်းက ကျေးရွာအများအပြားက ဒေသခံတိကို စစ်ကော်မရှင်က ကျေးရွာအတွင်းက နှင်ထုတ်ပြီးကေ စစ်တွေမြို့ထဲမှာ လာရောက်နေထိုင်ခဲ့ဖို့ ဖိအားပေးစေခိုင်းခဲ့ပါရေ။ ယင်းကျေးရွာသား အများအပြားစွာ စစ်တွေမြို့အတွင်းက ဘုန်းကြီးကျောင်းတိ၊ စစ်ဘေးရှောင်စခန်းတိနဲ့ မင်းကန်ရပ်ကွက်က ကျူးကျော်နေရာတိမှာ နေထိုင်နေကြရရေလို့ သိရပါရေ။ စစ်တွေမြို့အတွင်း စီးပွားရေးယန္တရားကြီး တစ်ခုလုံး ပျက်စီးနေပြီးကေ စစ်ဘေးရှောင်တိနဲ့ လက်လုပ်လက်စား အခြေခံလူတန်းစားတိမှာလည်း အလုပ်လက်မဲ့ ဖြစ်နေခဲ့တဲ့အချိန်မှာ စစ်ကော်မရှင်က အခုပိုင် ဖယ်ရှားအနည်းငယ်ပြီးပနောက် ရွေးကောက်ပွဲမှာ မဲထည့်ဖို့ စိတ်ဝင်နေစွာလည်း ဖြစ်ပါရေ။ ဒီလုပ်ဖို့ ရွေးကောက်ပွဲကိုလည်း ဒေသခံပြည်သူတိက စိတ်ဝင်စားမှုမရှိ။ စစ်ဘေးရှောင်တိ လက်လုပ်လက်စားတိကို ဖက်သာနည်းနည်းပါးပါး ပေးပြီး စိတ်ဝင်နေကြ ဖြစ်ပါတယ်။ မြို့ထဲက ဒေသခံတိ စစ်ဘေးရှောင်တိကိုလည်း မြို့ပြင်ထွက်လို့မရ၊ လုပ်ကိုင်စားသောက်ဖို့လည်း အဆင်မပြေဘူး။ များသောအားဖြင့်က အငတ်ဘေးနဲ့ ရင်ဆိုင်နေကြရတယ်။ အခုပိုင် အခြေအနေကို စစ်ကောင်စီကနေပြီး ခွင့်ပြုနေကြ ဖြစ်ပါတယ်။ စစ်ကော်မရှင်က ရွေးကောက်ပွဲကို လာဖို့ ဒီဇင်ဘာလအတွင်း စတင်ကျင်းပဖို့ စီစဉ်နေပြီးကေ ရခိုင်ပြည်အတွင်းက စစ်ကော်မရှင် ထိန်းချုပ်ထားဆဲဖြစ်တဲ့ စစ်တွေ၊ ကျောက်ဖြူနဲ့ မြောက်ဦးမြို့နယ်တိမှာလည်း ရွေးကောက်ပွဲကျင်းပဖို့ စီစဉ်နေစွာ ဖြစ်ပါရေ။ စစ်ကော်မရှင်က ကျင်းပဖို့ ရွေးကောက်ပွဲမှာ ရခိုင်ပြည်အတွင်းက ဒေါက်တာအေးမောင် ဦးဆောင်ရေ ရခိုင်ဦးဆောင်ပါတီ AFP အပါအဝင် ဦးဘရှိန် ဦးဆောင်ရေ ရခိုင်တိုင်းရင်းသားများပါတီ RMP၊ ရခိုင်ပြည်နယ် အမျိုးသားအင်အားစုပါတီ၊ မြိုတိုင်းရင်းသားပါတီ၊ မြိုတိုင်းရင်းသားဖွံ့ဖြိုးရေးပါတီနဲ့ ခမိန်အမျိုးသားဖွံ့ဖြိုးတိုးတက်ရေးပါတီတို့က ဝင်ရောက်ယှဉ်ပြိုင်လာဖို့ စီစဉ်ထားရေလို့ သိရပါရေ။ ရခိုင်ပြည်အတွင်းက စစ်ကော်မရှင် ထိန်းချုပ်ထားဆဲဖြစ်တဲ့ စစ်တွေ၊ ကျောက်ဖြူနဲ့ မြောက်ဦးမြို့နယ်တိမှာ ဌာနဆိုင်ရာဝန်ထမ်းတိက ရွေးကောက်ပွဲအတွက် လူဦးရေစာရင်း ကောက်ခံနေစွာတိ ရှိပြီးကေ မဲရုံတိကိုလည်း ရပ်ကွက်အလိုက် ဆောက်လုပ်ထားပြီ ဖြစ်တယ်လို့ သိရပါရေ။ ရခိုင်ပြည်အတွင်းမှာ စစ်ကော်မရှင်က လေကြောင်းတိုက်ခိုက်မှုတိ လုပ်ဆောင်နေပနောက် ရခိုင်ပြည်သူတိကို မတရားသတ်ဖြတ်နေရေအချိန် တစ်ဖက်မှာတော့ခါ ရခိုင်ပြည်အတွင်းက သူတို့ထိန်းချုပ်ထားဆဲဖြစ်တဲ့ စစ်တွေ၊ ကျောက်ဖြူနဲ့ မြောက်ဦးမြို့နယ်တိမှာ ရွေးကောက်ပွဲကျင်းပဖို့ စီစဉ်နေစွာ ဖြစ်ပါရေ။ စစ်ကော်မရှင်က ကျင်းပဖို့ စီစဉ်နေရေ ရွေးကောက်ပွဲစွာ ရခိုင်ပြည်သူတိအပါအဝင် မြန်မာတစ်နိုင်ငံလုံးက ပြည်သူလူထုအတွက် အကျိုးတစ်စုံတစ်ရာ မဖြစ်ထွန်းပိုင် စစ်ကော်မရှင်၏ နိုင်ငံရေးထွက်ပေါက်တစ်ခုသာ ဖြစ်တယ်လို့လည်း နိုင်ငံရေးလေ့လာသုံးသပ်သူတွေက ပြောဆိုခဲ့ပါရေ။ ကျောက်ဖြူမှာ စစ်ကော်မရှင်က ပြန်လည်ထိုးစစ်ဆင်လာရေအတွက် နေရာတချို့မှာ တိုက်ပွဲတိ ပြင်းထန်နေပါရေ။ ရခိုင်ပြည် ကျောက်ဖြူမြို့နယ်မှာ စစ်ကော်မရှင်က ပြန်လည်ထိုးစစ်ဆင်လာရေအတွက် နေရာတချို့မှာ တိုက်ပွဲတိ ပြင်းထန်နေရေလို့ ဒေသခံသတင်းရင်းမြစ်တိက နရ့ဇရာ သတင်းဌာနကို ပြောပါရေ။ ပျားတဲ၊ သဖန်းခါး၊ ကြက်တင်ဖက်တို့ကို ထိုးစစ်ဆင်လာရေ စစ်ကော်မရှင်စစ်ကြောင်းကို အာရက္ခတပ်တော် AA က ကြားဖြတ်တိုက်ခိုက်ခဲ့ရာမှာ ပြီးခဲ့ရေ စက်တင်ဘာလ 24 ရက်နေ့ ညအချိန်က စတင်ပနောက် တိုက်ပွဲတိ အပြင်းအထန် ဖြစ်ပွားနေစွာ ဖြစ်ပါရေ။ ယပြိကေ မောင်းတဲတောင်နဲ့ ကုလားပါရွာအကြား တလျှောက်မှာလည်း တိုက်ပွဲတိ ဖြစ်ပွားနေပနာ် တနေ့ထက်တနေ့ တိုက်ပွဲအရှိန် ပြင်းထန်လာရေလို့လည်း ဒေသခံတိက ပြောကေပါရေ။ ကျောက်ဖြူတိုက်ပွဲမှာ အထိအခိုက်အကျအဆုံး များနေရေ စစ်ကော်မရှင်တပ်က လက်ရှိမှာတော့ခါ အင်အားအလုံးအရင်းနဲ့ ပြန်လည်ထိုးစစ်ဆင်နေစွာလည်း ဖြစ်ပါရေ။ စစ်ကော်မရှင်၏ စစ်ကြောင်းတိကို AA ကလည်း ကြားဖြတ်တိုက်ခိုက်မှုတိ လုပ်ဆောင်နေရေအတွက် တိုက်ပွဲတိ ပိုပနာ် ပြင်းထန်လာရေလို့လည်း သိရပါရေ။ ကျောက်ဖြူမြို့နယ်စွာ တရုတ်စီမံကိန်းတိ ရှိရေအပြင် စစ်ကော်မရှင်အတွက် နှစ်စဉ် အမေရိကန်ဒေါ်လာ ဘီလီယံနဲ့ချီပနာ် ဝင်ငွေရရှိနေရေအတွက်ကြောင့် စစ်ကော်မရှင်က ကျောက်ဖြူမြို့ မကျစေဖို့အတွက် ကျီးရေလည်း အသုံးပြုပနာ် ခုခံတိုက်ခိုက်နေစွာ ဖြစ်ပါရေ။ ယပြိကေ ကျောက်ဖြူတိုက်ပွဲအတွင်း စစ်ကော်မရှင်ဖက်က တရုတ်ဒရုန်းပညာရှင်တိကိုလည်း အသုံးပြုနေစွာ ဖြစ်တေလို့ သတင်းတိ ထွက်ပေါ်နေပါရေ။ မောင်တောမှာ မြေမြှုပ်မိုင်း နင်းမိပနာ် မျိုꩻလူငယ်ရှေꩻတယောက် ခြေထောက်တစ်ဖက် ပြတ်ထွက်လာပြီးကေ လက်ရှိအချိန်အထိ မြေမြှုပ်မိုင်းကြောင့် ဒေသခံတိ ထိခိုက်သေဆုံးမှုတိ များလာနေပါရေ။ ရခိုင်ပြည် မောင်တောမြို့နယ် မြောက်ပိုင်းမှာ မိုင်းနင်းမိပနာ် မျိုꩻလူငယ်တယောက် ခြေထောက်တစ်ဖက် ပြတ်ထွက်လာပြီးကေ လက်ရှိမှာတော့ခါ အရေးပေါ် ဆေးဝါးကုသနေရပါရေ။ မိုင်းနင်းမိပနာ် ခြေထောက်တစ်ဖက် ပြတ်ထွက်လာရေ မျိုꩻလူငယ်ရှေꩻစွာ မောင်တောမြို့နယ် ဂရိတ်ချောင်းကျေးရွာက အသက် 19 နှစ်အရွယ် ကိုရွှေဘ ဖြစ်တေလို့ သိရပါရေ။ ပြီးခဲ့ရေ စက်တင်ဘာလ 24 ရက်နေ့ မိုးသား 11 နာရီလောက်မှာ တရွာထဲနေထိုင်ရေ သူငယ်ချင်းနှစ်ယောက်နဲ့အတူ မောင်တောမြို့နယ်အတွင်းက ရမ်းတောင်ခေါ် ပီရမ်းတောင်ကို လာရရေအချိန်မှာ မြေမြှုပ်မိုင်းတစ်လုံးကို နင်းမိရာကနေ ပေါက်ကွဲမှု ဖြစ်ပွားခဲ့စွာလည်း ဖြစ်ပါရေ။ အခုပိုင် မိုင်းပေါက်ကွဲမှုကြောင့် ညာဖက်ခြေထောက်တစ်ဖက် ခြေမျက်စိအောက်ကနေ ပြတ်ထွက်လာပနာ် အရေးပေါ် ဆေးဝါးကုသမှု ခံယူနေရရေလို့ မိသားစုဝင်တိက ပြောကေပါရေ။ မိုင်းပေါက်ကွဲမှု ဖြစ်ပွားခဲ့ရေ ပီရမ်းတောင်စွာ အရင်က စစ်ကော်မရှင်၏ ခမရ 532 တပ်စွဲနေရာချထားခဲ့ရေ နေရာတစ်ခုလည်း ဖြစ်ပါရေ။ ရခိုင်မှာ ပြီးခဲ့ရေ ဇန်နဝါရီလက စတင်ပနာ် လက်ရှိ စက်တင်ဘာလအထိ 9 လအတွင်း မိုင်းနဲ့ စစ်လက်နက်အကြွင်းအကျန်ပစ္စည်းတိ ပေါက်ကွဲမှုကြောင့် အရပ်သား 17 ယောက် သေဆုံးပနာ် 72 ယောက် ဒဏ်ရာရရှိခဲ့ရေလို့ နရဉ္စရာ၏ မှတ်တမ်းအရ သိရပါရေ။ ရခိုင်ပြည်အတွင်း AA ထိန်းချုပ်ထားရေ မြို့နယ်တိမှာ စစ်ကော်မရှင်တပ်က သူတို့၏ တပ်ရင်းဟောင်းတိနဲ့ အနီးအနားပတ်ဝန်းကျင်တိမှာ မြေမြှုပ်မိုင်းအများအပြား ထောင်ထားခဲ့ပြီးကေ လက်ရှိမှာ မြေမြှုပ်မိုင်းကြောင့် ဒေသခံတိ အသက်ဆုံးရှုံးမှု၊ ထိခိုက်ဒဏ်ရာရရှိမှုတိ ရှိနေခဲ့စွာ ဖြစ်ပါရေ။ အခုပိုင် ဒေသခံတိ ထိခိုက်သေဆုံးမှု များလာနေရေအတွက် AA တာဝန်ရှိသူတိအနေနဲ့ မိုင်းနဲ့ စစ်ကျန်လက်နက်ပစ္စည်းတိကို ရှင်းလင်းပေးဖို့နဲ့ ဒေသခံတိအနေနဲ့ သတိထား သွားလာကယ်ဖို့ကို ရခိုင်က လူမှုရေးလှုပ်ရှားရေ လူတိက တိုက်တွန်းပြောဆိုခဲ့ပါရေ။ စစ်ကော်မရှင်နေဗီက ဖမ်းဆီးလာရေ ပေါက်တောက မွတ်စလင် ငါးဖမ်းသမား 13 ယောက်စွာ နှစ်ပတ်လောက်ကြာရေအချိန်အထိ မိသားစုနဲ့ အဆက်အသွယ်မရသင့်လို့ ဆိုပါရေ။ စစ်ကော်မရှင်နေဗီက ဖမ်းဆီးလာရေ ရခိုင်ပြည် ပေါက်တောမြို့နယ် စံတမော်ကျေးရွာက မွတ်စလင် ငါးဖမ်းသမား 13 ယောက်စွာ နှစ်ပတ်လောက်အကြာ အခုအချိန်အထိ မိသားစုနဲ့ အဆက်အသွယ်မရသင့်လို့ မိသားစုဝင်တိက နရဉ္စရာကို ပြောခဲ့ပါရေ။ သူတို့ 13 ယောက်စွာ စက်တင်ဘာလ 16 ရက်နေ့ နေခင်းသားပိုင်းမှာ ပေါက်တောမြို့နယ် ကုလားသိမ်ကျေးရွာအနား ပင်လယ်ပြင်အတွင်းမှာ ငါးဖမ်းနေရေအချိန် စစ်ကော်မရှင်နေဗီနှစ်စီးက ဖမ်းဆီးလာစွာ ဖြစ်တေလို့ ဒေသခံတိက ပြောခဲ့ပါရေ။ ဖမ်းဆီးခံရရေ မွတ်စလင် ငါးဖမ်းသမား 13 ယောက်ကို စစ်တွေမြို့ အမှတ် 1 ရဲစခန်းမှာ ထိန်းသိမ်းထားရေလို့ သိရှိရပနာ် စစ်ကော်မရှင်က စစ်တွေမြို့ကို အဝင်အထွက်တိ ပိတ်ပင်ထားရေအတွက် အဆက်အသွယ်မရဘဲ ဖြစ်နေရေလို့လည်း မိသားစုဝင်တိက ပြောခဲ့ပါရေ။ စစ်တွေပင်လယ်ပြင်နဲ့ ကပ်လျက်တည်ရှိနေရေ ပေါက်တောမြို့နယ်အတွင်းက မြေငုံကျွန်း၊ ဖဒုကျွန်း၊ အောင်ကောင်းချိုင်ကျွန်း စရေကျွန်းတိက ဒေသခံတိစွာ ငါးဖမ်းလုပ်ငန်းနဲ့ အသက်မွေးဝမ်းကျောင်းပြုရေ လူတိ ဖြစ်ခဲ့ပါရေ။ လက်ရှိမှာ ပေါက်တောမြို့နယ်နဲ့ ကျောက်ဖြူမြို့နယ်အကြားက စစ်တပ်နေဗီတိစွာ ငါးဖမ်းစက်လှေတိကို မကြာမကြာ ဖမ်းဆီးနေရေအတွက် လုပ်ကိုင်စားသောက်ရေးတိစွာ ပိုလို့ ခက်ခဲလာနေရေလို့လည်း ဒေသခံတိက ပြောခဲ့ပါရေ။ ရခိုင်ပြည် မြောက်ဦးမြို့စွာ အာရှ၏ အလှဆုံးမြို့ 10 မြို့စာရင်းမှာ ပါဝင်ရေပိုင် ကမ္ဘာ့အလှဆုံးမြို့ 50 အထဲမှာလည်း ပါဝင်ခဲ့ပါရေ။ ရခိုင်ပြည် မြောက်ဦးမြို့စွာ အာရှ၏ အလှဆုံးမြို့ 10 မြို့ထဲမှာ ပါဝင်ပြီးကေ ကမ္ဘာ့အလှဆုံးမြို့ 50 ထဲမှာလည်း ပါဝင်ခဲ့ရေလို့ နိုင်ငံတကာ နာမည်ကြီး မဂ္ဂဇင်းတစ်စောင်ဖြစ်တေ အမေရိကန်အခြေစိုက် Forbes မဂ္ဂဇင်းမှာ ပြီးခဲ့ရေ ဩဂုတ်လ နောက်ဆုံးပတ်က ဖော်ပြခဲ့ပါရေ။ 2025 ခုနှစ်အတွင်း ကမ္ဘာတစ်ခုလုံးက နိုင်ငံတိ၏ အလှဆုံးကျေးရွာနဲ့ မြို့ 50 ကို ဖော်ပြစွာမှာ ရခိုင်ရှေးဟောင်းယဉ်ကျေးမှုမြို့တော် မြောက်ဦးကို ကမ္ဘာမှာ နံပါတ် 12 နေရာမှာ ဖော်ပြထားပြီးကေ အာရှ၏ အလှဆုံးမြို့ 10 မြို့ထဲမှာ နံပါတ် 3 နေရာမှာ ဖော်ပြခဲ့စွာ ဖြစ်ပါရေ။ အခုပိုင် မြောက်ဦးမြို့စွာ အာရှ၏ အလှဆုံးမြို့ 10 မြို့ထဲမှာ ပါဝင်ခဲ့ပြီးကေ ကမ္ဘာ့အလှဆုံးမြို့ 50 ထဲမှာ ပါဝင်ခဲ့ရေအပေါ် ရခိုင်တစ်မျိုးသားလုံးနဲ့ မြောက်ဦးမြို့သားတိက ဂုဏ်ယူကေကောင်း ပြောဆိုကေပါရေ။ ကမ္ဘာကြီးက အသိအမှတ်ပြုလာတဲ့အတွက်နဲ့ အများကြီးဝမ်းသာတယ်။ ရခိုင်သားတစ်ယောက် ဖြစ်ရစွာ မြောက်ဦးသား တစ်ယောက် ဖြစ်ခါဖို့ဆို။ အများကြီးဝမ်းသာတယ်။ မြောက်ဦးဆိုလေ location ကောင်းကောင်းလှတယ်။ နွေခါလေ နွေခါရောက်လှတယ်။ မိုးခါလေ မိုးခါရောက်လှတယ်။ ဆောင်းခါလေ ဆောင်းခါရောက်လှတယ်။ ရန်ရှမ်းတိကို မြို့လုံးနဲ့ ကြည့်ရတဲ့ အလှထက် ရန်ဖက်တိမှာ ကြည့်ရတဲ့ အလှက ပိုလှလေ။ မြောက်ဦးရေ ရခိုင် ဂုဏ်မြေရေ။ ရခိုင်ပြည် မြောက်ဦးမြို့စွာ တချိန်က ရခိုင်ဘုရင်တိ အုပ်ချုပ်ခါရေ မြို့တစ်မြို့ ဖြစ်ပြီးကေ ရခိုင်ယဉ်ကျေးမှု အမွေအနှစ်တိ ဖြစ်ကေတေ ဘုရားစေတီပုထိုး အများကြီး တည်ထားကိုးကွယ်ခါရေ မြို့တစ်မြို့လေ့ ဖြစ်ပါရေ။ မြောက်ဦးမြို့စွာ တိုက်ပွဲ ဖြစ်ပွားစွာနန့် သဘာဝဘေးအန္တရာယ်တိကြောင့် ရခိုင်ယဉ်ကျေးမှု အမွေအနှစ်တိစွာ ပျက်စီးစွာတိ ရှိခါပြီးကေ လက်ရှိမှာ ထိန်းသိမ်းစောင့်ရှောက်ဖို့ လိုအပ်တေလို့လေ့ ယဉ်ကျေးမှု အမွေအနှစ် ထိန်းသိမ်းရေး ဆောင်ရွက်ရေ လူတိက ပြောဆိုကေပါရေ။ မြောက်ဦးမြို့မှာ ရှေးဟောင်း ရခိုင်ယဉ်ကျေးမှု အမွေအနှစ်တိ နေရာတိုင်း လိုလိုမှာ တွေ့မြင်နေရတဲ့အတွက် ပိုပြီး လှပတဲ့ မြို့တစ်မြို့ ဖြစ်လာတာလည်း ဖြစ်ပါတယ်။ ရှေးဟောင်း ယဉ်ကျေးမှု အမွေအနှစ်တိ ကနေပြီး တိုက်ပွဲ ဖြစ်ပွားတာတိ သဘာဝ ဘေးအန္တရာယ် ရှိပြီးတော့ ပျက်စီးမှုတိလည်း ရှိတယ်။ ပုံလှလှအောင် မကြာဘဲနဲ့ ပြုပြင် မွမ်းမံဖို့ လိုအပ်တယ်။ အုပ်ချုပ်ရေးဘက်က တာဝန် ရှိတဲ့ လူတွေ နဲ့ ဒေသခံ တွေက လည်း ရှေးဟောင်း အမွေအနှစ် တိကို ထိန်းသိမ်း စောင့်ရှောက် ဖို့ လိုအပ်ပါတယ်။ ရခိုင်ပြည် ရှေးဟောင်း မြို့တော် မြောက်ဦးမြို့ကို AD 1430 မှာ ရခိုင်ဘုရင် မင်းစောမွန်က တည်ထောင်ခါပြီးကေ 1784 ခုနှစ်မှာ ဗမာဘုရင် ဘွဲ့တော်ဘုရား၏ ကျူးကျော် သိမ်းပိုက် တိုက်ခိုက်စွာကို ခံခါရပြီးကေ အခု 2025 ခုနှစ်မှာ မြို့သက်တမ်း 595 နှစ် ရှိပီ ဖြစ်ပါရေ။ အခုနှစ်ထိ နှစ်ပေါင်း 595 နှစ် တည်တံ့ခါရေ မြောက်ဦးမြို့မှာ လက်ရှိအချိန်ထိ ရှေးခေတ်ဗိသုကာ လက်ရာတိ ဖြစ်ကေတေ နန်းတော်ရာကုန်း၊ မြို့ရိုးတံတိုင်း၊ ကျောင်း၊ ခံတပ်၊ ရှေးဟောင်းစေတီ ဘုရားပုထိုး အများအပြား တည်ရှိနေစေ ဖြစ်ပါရေ။ ရှေးဟောင်းသမိုင်းဝင် မြို့တော် မြောက်ဦးကို ယူနက်စကို စာရင်းဝင် နိုင်ရေး အတွက် အဆိုပြုလွှာ မူကြမ်းကို ပြီးခါရေ 2021 ခုနှစ် ဩဂုတ်လ 31 ရက်နေ့က ပြင်သစ်နိုင်ငံက ယူနက်စကို ရုံးချုပ်ကို တင်သွင်းခါပြီးရေနောက် တိုက်ပွဲတိ ဖြစ်ပွားစွာတိ ရှိခါရေ အတွက် ယူနက်စကို စာရင်းဝင်ရေးမှာ ကြန့်ကြာနေရေလို့လေ့ သိရပါရေ။ မြောက်ဦး မြို့နယ်တစ်ခုလုံးကို အာရက္ခတပ်တော် AA က 2024 ခုနှစ် ဖေဖော်ဝါရီလ 8 ရက်နေ့မှာ အပြီးသတ် သိမ်းပိုက်ခါပြီးကေ လက်ရှိမှာ မြောက်ဦးမြို့စွာ အာရက္ခတပ်တော် AA ထိန်းချုပ်ထားရေ မြို့တစ်မြို့လေ့ ဖြစ်ပါရေ။ ဒေတပတ် ကျွန်တော်ရို့ နရင်းစရာ သတင်းဌာနက တင်ဆက်တေ ရခိုင်အစီအစဉ် ဒေမှာပင် ပြီးဆုံးပါယဝ်။ ကျွန်တော်ရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နဲ့ မဇ္ဈိမ ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာသား 6 နာရီ 45 မိနစ်ရို့မှာ စောင့်မျှော် ကြည့်ရှု အားပေးနိုင်ပါရေ။ ကြည့်ရှု အားပေးခါခဲ့တေ မိတ်ဖက် ပြည်သူ ညီအစ်ကို မောင်နှမတိ အားလုံးကို ကျေးဇူး အများကြီး တင်ပါရေ။ နောက်တစ်ပတ်မှာ ပြန်လည် ဆုံတွေ့ခဲ့ပါမယ်။